ବଡ଼ ହେଇଗଲା। ହଁ। ତାର୍ ମା ବଏଲା, ବାବୁରେ, ତତେ ମୁଇଁ ବିହାଟେ କରିଦେଲି ରେ ପୁଅ। ହଁ। ମୁଇଁ ଥିର୍ ପାଏନ୍ ଟିକେ ଦେଲେ ପିଇଲେ ମୁଇଁ ଅନ୍ ମଜାବର ଜୀବନ ସୁଖେ ରହେବା। ରହେବା। ତାର୍ ପୁଅ ବଏଲା, ଏ ମା, ତୁଇ ନି ପାରୁ ନ, ଦେଖ ତନେ ଟୁକେଲ୍ ଟୁକଲା ଗୁଟେ ବଏଲା। ହଁ। ସେ ବୁଢ଼ୀ ବଏଲେ, ପଛରେ ଗାଁ ଗାଁ ତା ଲୋକ୍ ବାକେ, ହଁ। ମଦ୍ ପାଏନ୍ ନି ପିଉଥିବେ। ହଁ। ଭଲ୍ ସୁତର୍ ଘର୍। ହଁ, ହଁ। ଗାଲି ଜକର୍ ନି ଲାଗୁଥିବେ। ଲାଗୁଥିବେ। ସେ ଘରର୍ ଟୁକେଲ୍ ଗୁଟେ ଦେଖ ରେ ବୁଆ, ମୋର୍ ପୁଅର୍ ଲାଗି ଆନି ଦେମି ବଏଲା। ଆଚ୍ଛା, ଆଚ୍ଛା। ତାର୍ ଲୋକ୍ ବାକ୍ ସବୁ ଜଦ୍ ଆରି ଯେନ୍ଟା ସୁତର୍ ବନ୍ଧୁ, ମଦ୍ ପାଏନ୍ ନି ପିଅନ୍, ହଁ। ଗାଲି ଝାମେଲା ନି ଥାନ୍, ଶିକ୍ଷିତ୍ ଘରର୍ ଟୁକେଲ୍ ମାନକର୍ ତାର୍ ମାର୍ ମନଟା ଥାଏ। ହଁ, ହଁ। ଯେନ୍ ଟୁକେଲ୍ ଠିକ୍ କଲେ, ଆଜକାଲିର୍ ପିଲାମାନେ ତ ଦେଖି ଯାଏସନ୍। ହଁ। ସେ ପିଲାକେ ଟୁକେଲ୍‌କେ ଦେଖଲୁ ବେଲେ ପିଲାକେ ପଠ। ଆଚ୍ଛା, ଆଚ୍ଛା। ପିଲାକେ ଯେତେବେଲେ ପଠାଲେ, ହଁ। ସେନ ଆଖି ପାଖି କୁର୍ତ୍ତି ଗୁଟେ ଗୁଟେ ପକେଇ ଦିଅ। ହଁ। ଆରୁ ପିଲା ଟୁକେଲ୍‌କେ ପଚରା ଉଚରା କର। କର। ପିଲା ଦେଖେ, ହଁ। କେନ୍ ଟୁକେଲ୍ କାଲିଟା, ହେନ୍ତା କେନ୍ଟା ଆକୁଲ୍ ଲମିଛେ, କେନ୍ଟା ଜିଭ୍ କାଲି ହେଇଛେ ବୋଲି 50ଟା କି 60ଟା ବାହାନି ଦେଲା। ଆଚ୍ଛା, ଆଚ୍ଛା। ଯେତେବେଲେ ସବୁ ଟୁକେଲ୍ ବାହାନି ଦେଲା, ସେ ବୁଢ଼ୀ ତାର୍ ମନଟା ଟିକେ ଦୁଃଖ ହେଇଗଲା। ତାର୍ ଦେଖଲା ଗୁଟେ ପସନ୍ଦ ନି କଲା। ଗୁଟେ ଟୁକେଲଟେ ଥିଲା ସ୍ୱର୍ଗର ଅପସରୀ ବେଗିଟା। ହଁ। ସେ ମା ନିସ୍ତେ, ତାର୍ ବୁଆର କଥା ନି ମାନି, ତାର୍ ମାର୍ କଥା ନି ମାନି, ତାର୍ ଦଦାର କଥା ନି ମାନି, ତାର୍ ବହୁର କଥା ନି ମାନି, ଯେ କହେଲେ କାହାର କଥା ଶୁନେନି, ତାର୍ ମନେ ମନେ ସେ ଥାଏ। ହେଲେ ବନେ ପସନ୍ଦ ଅଛି। ଇ ଯେତେବେଲେ 20-25ଟା ଠିକ୍ ନି ହେଲା, ସେ ଟୁକେଲକେ ଦେଖିଗଲି। ସେ ଟୁକେଲକେ ଯେତେବେଲେ ଦେଖି ଦୁଖାକିରି ଆଇଲେ କି ଇ ପିଲାକେ ଦେଖିଗଲା, ପସନ୍ଦ ପସନ୍ଦ କରବାଟା ବୋଲି। ହଁ। ଗଲା କି ଆଖି ପାଖି କୁର୍ତ୍ତି ଯେତେବେଲେ ପକେଇଦେଲେ, ଦୁଇ ଲୋକ ହସା ହସି ହେଲେ, ଦୁଇ ହାତ ପିଲାକେ ମନକେ ଆଲା, ଆର୍ ଟୁକେଲର ବି ମନକେ ଆଲା। ହଁ, ହଁ। ଦୁଇ ଲୋକ ଯେତେବେଲେ ପସନ୍ଦ ପାସନ୍ଦ ହେଇଗଲା, ଏଟା ଲଗନ ପତର କଲେ, ଆର୍ ସେ ବୁଢ଼ୀ ସେ ଟୁକେଲକେ ଆନଲା। ହଁ। ସେ ଟୁକେଲକେ ଯେତେବେଲେ ଘରେ ଢୁକେଇ ଦେଲା, ହଁ। ଟୁକେଲ ଶୁଏ ଯେ, ଶୁଏ ଯେ, ଶୁଏ ଯେ, ଥିରପିଆ ବେଲା ତକ୍ ଶୁଏ। ହଏ, ହଏ। ଠୁସ୍ ନି କରି। ହଁ। ତ 15 ଦିନ ତକ୍ ଦେଖେଇ ନେବା ତକ୍ ତାର୍ ଶାଶ୍ କିଛି ତାକେ ନି କହି। 15 ଦିନ ଯେତେବେଲେ ଦେଖେଇ କରି ଆନଲେ, ହଁ। ଏ ମା, ଫୁଲତୁଲି, ଯାର୍ ଘର୍ ନ ଚେରା ନାଇଁ, ତାର୍ ଘର୍ ନ ଚରା ନାଇଁ ରେ ମା। ହଁ। ଛେରା ଟିକେ ଦେତୁ ବେଲେ, ହଁ। କିଛି ନା କିଛି ଆମର୍ ଘର୍ ଶୁଦ୍ଧ ହେତା। ଆର୍ ତୁଇ ସବୁଦିନେ ଶୁଇବାର ବସରା କରୁଛୁ କା ବଏଲା ଇଟା। ଆର୍ ତାର୍ ବହକେ କହେଲା। ହଁ। ତାର୍ ବହକେ ଯେତେବେଲେ କହେଲା, ତାର୍ ବହ, ମୋର୍ ମା ଘର୍ ନ ମତେ କିଏ କହେବାର୍ ଲାଗି ନି ଥାଇ। ନି ଥାଇ। ଆର୍ ତୋର୍ ମା ମତେ କୁକୁରା ଡକୁ ଉଠଉଛେ। ହଁ। ଆର୍ ଛେରା। ଆର୍ ଛେରା ନୁରା ଦେ ବୋଲଛେ, ମୁଇଁ ଖର୍ସି ଆନମି ଆର୍ ଚିଟକିମି ହାତେ ଆର୍ ଦୁଆରେ ଝିଟମି କା ବଏଲା। ହଁ। ପିଲା ତ ସବୁ ଟୁକେଲ ବାହାନି ଦେଇଛେ। ହଁ। ସେ ଟୁକେଲକେ ପସନ୍ଦ କରିଛେ, ସେ ଟୁକେଲ ଦେଲା ପିଲାକେ ବି ଡରେଇ। ଯେନ୍ତା ପିଲାକେ ବି ଡରେଇ ଦେଲା, ଦୁଇ ମା ପୁଅ ଡରି ମଲେ। ସେ ଟୁକେଲ ଏତେ ତାର୍ ମନେ ମନେ ଏତେ ଉଝାଲି ବସଲା। ହଁ। ଦିନେ ପିଲା ନି ଥାଇ, ଆରୁ ତାର୍ ଶାଶ୍ ପାଏନ୍ ପୁନି ପିଇକି ଲାଗଲା ନିର୍ଘତିଆ। ଆଚ୍ଛା। ମୁଇଁ ଚାରିଟା ବାହାକେ ଚାରିଟା ମାଝି ଦେମି, ଏନ୍ତା ବହକେ ଚାହେ ନାଇଁ, ଏନ୍ତା ବହକେ ରଖେ ନାଇଁ, ସାଙ୍ଗେ ସାଙ୍ଗେ ବଟେଇ ଦେମି ବଏଲା। ଆରୁ ଯେତେବେଲେ ଲାଗଲା, ଏ ରାଣୀ, ତୋର୍ କିଏ ଅଛେ ଯେ ମତେ ତୁଇ ଛାଡ଼ି କରମି ବୋଲଛୁ ରେ ରାଣୀ? ହଁ। ଉଚକି ହେବୁ ଯା ବଏଲା ଆରୁ ଜୁତାକେ ଫିକି ଦେଲା। ଆଚ୍ଛା, ଆଚ୍ଛା। ବୁଢ଼ୀ ଜ୍ଞାନ କଲା, ମୋର୍ ପୁଅ ଡରି ମଲା। ହଁ। ମୁଇଁ ଡରି ମଲି, ତାର୍ ମନେ ମନେ ରାଣୀ କଲା। ମୋର୍ ଜୀବନ ନି ରଖେ ବଏଲା ଆର୍ ଜୁତାକେ ଧରିକି ଟୁରୁ ଟୁରୁ ଗଲା। ଆଚ୍ଛା। ଆର୍ ଗୁଏ ଦେମି ଯାସି ଖେତେ ଉତ୍ତି ହେମି ବଏଲା ଆର୍ ଜୁତା ଧରିକିରି ଗଲା। ହଁ, ହଁ। ଇ ଟାଇମ୍‌କେ ବାବା ଗୁଟେ, ହଁ। ପିଟିଛେ ବଡ୍ଡା ବାଡ଼ି ଆର୍ ଚକା ମକା ହେଇ ପିଣ୍ଢା ତିନ୍ ବଇଛେ। ଆର୍ ବୁଢ଼ୀ କାନ୍ଦତେ ଏଲ୍ ଯାଉଛେ। ହଁ। ବାବା ବଏଲା, ଏ ମା, କାଁ ହେଲା ତୁଇ କାନ୍ଦୁଛୁ ଗୋ? କହ ତ କହ ବଏଲା ଯେ, ଏ ବୁଆ, ମୋର୍ ପୁଅ ମୋର୍ କଥା ନି ମାନଲା ରେ ବୁଆ, ମୁଇଁ ଭଲ୍ ବନ୍ଧୁ, ଭଲ୍ ସୁତର୍ ଘର୍ନୁ ଆନ୍‌ମି ବଏଲି। ହଁ। ପସନ୍ଦ ଟୁକେଲ୍ ଗୁଟେକେ ବିହା ହେଲା କାହିଁ ନିସ୍ତେନ୍ଟା, ଆର୍ ସବୁଦିନ ମତେ ଗାଲି ଦିଆ, ଜୁତା ଧରିକିରି ଫିକି ଦେଲା ରେ ବୁଆ। ହଁ। ଆର୍ ମୋର୍ ଜୀବନ ନି ରଖେ। ନି ରଖେନ। ବାବା। ହଁ। ଆର୍ କାନ୍ଦଲା ସେନ। ବାବା ବଏଲା, ଏ ମା, ତୋର୍ ଜୀବନ ଥିଲେ ତୁଇ ମାଗି ଯାଚିକିରି ଖାଏବୁ ଗୋ ମା। କାଁ ହେଲା ତୁଇ ଜୀବନ ଗୁଆବୁ ଗୋ ମା? ହଁ। ତୁଇ ମୋର୍ କଥାଟେ ମାନ ବଏଲା। ହଁ। ବାବା ବଏଲା, ଆଜିର୍ଟା ନାଇଁ ରେ ବୁଆ, ଏ ପୁଅ କେନ୍ତି ସବୁଦିନ ମତେ ତିନ୍ ପାଏନ୍ ନି ଦିଏ। ଆଜ୍ ମୋର୍ ଜୀବନକେ ଗୁଏଇ ଦେମି ରେ ବୁଆ ବଏଲା ଏଇଟା। ଆଚ୍ଛା, ଆଚ୍ଛା। ବାବା ବଏଲା, ଏ ମା, ମୋର୍ କଥା ଟିକେ ଶୁନ୍। ହଁ। ଆର୍ ଜୀବନ କାଏଁ ଗୁଆବୁ? ତୋର୍ ବହ ଯଦି ବି ହେତ୍କି ଉତ୍ପାତ ହଉଛେ, ହଁ। ତତେ ଡହରିଆ ଗୁଟେ ପିନ୍ଧେଇ ଦେମି। ପିନ୍ଧେଇ ଦେମି। ତୋର୍ ବହ ପଛେ ପଛେ ବୁଲବା। ହଁ, ହଁ। ବୁଢ଼ୀ ଶୁନଲା, ଆଗୋ ବବା, ବାବା, ସତେ ତମେ ଡହରିଆ ପିନ୍ଧିଦେଲେ ଗୋ ମୋର୍ ବହ ମୋର୍ ପଛେ ପଛେ ବୁଲବା? ହଁ। ହଁ ମା, ଆମେ ବାବାଜୀ ଲୋକ୍, ଯେନ୍ଟା କହିଦେମୁ, ସେଟା ହେଇଯିବା। ଡହରିଆ ପିନ୍ଧେଇ ଦେମି ବଏଲେ ତୋର୍ ବହ ତୋର୍ ନ ଯଦି ବି ଗାଲି ଲାଗ୍ବା ବଏଲେ ମତେ କହେବୁ, ତୋର୍ କଥା ମାନବା, ତୋର୍ ପଛେ ପଛେ ବୁଲୁଥିବା ନ ମା, ତୋର୍ ଜୀବନକେ ନି ଗୁଆଁ ବଏଲା। ହଁ। ବୁଢ଼ୀ ବଏଲା, ଆଗୋ ବୁଆ, ବର୍ଷେ ହେଲା ଗୋ ବୁଆ, ମୋର୍ ସୁଖ ଭୋଗ ନି ହଉତେ। ହଁ। ଡହରିଆ ଗୁଟେ ପିନ୍ଧେଇ ଦିଅ ତ ରେ, ମୋର୍ ଜୀବନ ସୁଖେ ରହେବା। ହଁ, ହଁ। ବାବା ବଏଲା, ଏ ମା, ଡହରିଆ ପିନ୍ଧାବାଟା ପିନ୍ଧାମି ଗୋ ମା, ତୁଇ ଗାଧେଇ କରି ଆଇଲେ ତତେ ବେକେ ପିନ୍ଧେଇ ଦେଲେ ଅନେ ରହେବୁ ବଏଲା। ହଁ। ଯା ଗାଧେଇ କରି ଆଇବୁ ଯା ବଏଲା। ଆଚ୍ଛା। ବୁଢ଼ା ବୁଢ଼ୀ ଲୋକ୍ ତ ଧୀରେ ଧୀରେ ଯେନ୍ତା ଗାଁ ମୁଡ଼ସାକେ ଗଲା କି, ହଁ। ସେ ତାର୍ ବହରା ସବୁଆଡ଼େ ଅଛେ। ଅଛେ। ସେ ବାବା ନକେ ନର୍ଦି ଆଲା। ଆଗୋ, ମୋର୍ ଶାଶ୍ କୁକୁରା ଡକୁ ମତେ, ଏ ରାଣୀ ଜି, ଏ ବାଞ୍ଝେନ୍, ଏ ପଟକେଲ୍ ବଲସି ଆର୍ ଟୁର୍ କରସି, କେନ୍ତା କରମି ଗୋ ବଏଲା ଇଟା। ବାବାଜୀ ବଏଲା, ଏ ମା, ତୋର୍ ଶାଶ୍ ଏନ୍ତା ଟୁର୍ କରସି ଗୋ? ହଁ। ଆରେ ବୁଢ଼ା ବୁଢ଼ୀ ଲୋକର୍ କଥା ତୁଇ ସହି ନି ପାରୁ, ତତେ ଡହରିଆ ଗୁଟେ ପିନ୍ଧେଇ ଦେମି ଯେ ଗୋ ମା, ତୋର୍ ଶାଶ୍ ତୋତେ ଟୁର୍ ଯଦି ନି ଫୁଟାବା ତ କହେବୁ। ଆର୍ ତୋର୍ ପଛେ ପଛେ ତୋର୍ ଶାଶ୍ ବୁଲୁଥିବା ନ। ହଁ। ବଏଲା ଇଟା ବାବାଜୀ। ଆଗୋ ବୁଆ, ଏନ୍ତା ହେଲେ ଡହରିଆ ଦିଅ ତନେ ଗୋ ବଏଲା। ଡହରିଆ ଦେବାରଟା ଦେମି ଗୋ ମା, ତୁଇ ଗାଧେଇ କରି ଆଏବୁ ଯା ବଏଲା। ଗଲା ଏତ୍କେ ଟୋର ଟୋର ଗଲା, ତାର୍ ଶାଶ୍ ଅଧା ବାଟ୍ ହେଇଛେ। ବାଟ୍କେ ମସ୍କି ଦେଲା, ଡାଙ୍ଗରି ଟୁଗେଲା, ନର୍ଦି ନର୍ଦି ପଲେଇ ଗଲା। ଆର୍ ଟୋପୋ ଟୋପୋ 21 ବୁଡ଼୍ ଗାଧି ଦେଲା। ଆର୍ ନର୍ଦି ନର୍ଦି ପଲେଇ ଆଲା ବେଲକେ ତାର୍ ଶାଶ୍ ଫେର୍ ଅଧା ବାଟେ ହେଇଛେ। ସେନ ଫେର୍ ବାଟ୍କେ ମସ୍କି ଦେଲା ଆର୍ ବାବାର ନକେ ହାଜର ପୁହଞ୍ଚି ଗଲା। ପୁହଞ୍ଚି ଯେତେବେଲେ ଆଲା, ଆଗୋ ବୁଆ, ଗାଧି କରି ଆଇଲି ନ ଗୋ, ଡହରିଆ ଦିଅ ପିନ୍ଧେଇ ବଏଲା। ଏ ମା, ପୁରୁବ୍ ଦିଗ୍କେ ମୁହୁଁ କର୍ ବଏଲା। ପୁରୁବ୍ ଦିଗ୍କେ ଯେତେବେଲେ ମୁହୁଁ କଲା, ଧର୍ମକେ ଅନେଇ କରି କହ, ବାବାର କଥା ମୁଇଁ ମାନମି ବଲ୍, ଆର୍ ସତ୍ କର୍। ଯଦି ବି ସତ୍ କଲୁ ତିନ୍ ବାର ତତେ ଡହରିଆ ଦେମି, ନାହେଲେ ନି ଦିଆଁ ବଏଲା। ସବୁ ବାବାର କଥା ମାନିକରି ତିନ୍ ବାର ସତ୍ କଲା କି, ତୋର୍ ପରିବାର କେତେଟା କହ ବଏଲା। ମୋର୍ ମୁନୁଷ୍ ଗୁଟେ ଆରୁ ମୋର୍ ଶାଶ୍ ଗୁଟେ ଗୋ, ଆମେ ତିନ୍ଟା ଅଛୁ ବଏଲା। ହଁ ମା, ତମେ ତିନ୍ଟା ଅଛ, ତିନ୍ଟା ଅଛ। ତୋର୍ ମୁନୁଷ୍ ଯାଁ ବଲବା, ତୁଇ ହଁ କରବୁ। ତୋର୍ ଶାଶ୍ ଯାଁ ବଲବା, ତୁଇ ହଁ କରବୁ। ଦେଖ, ଡହରିଆ ପିନ୍ଧାଲି, ହଁ କରବୁ? ହଁ କରମି। ଡହରିଆ ବେକେ ପିନ୍ଧେଇ ପୁନ୍ଧା ଦେଲା, ଗଠେଇ ଦେଲା କି ମା, ତୁଇ ତ ଭଗବାନକେ ଅନେଇ କରି ସତ୍ କରିଛୁ, ତୋର୍ ମୁନୁଷର୍ କଥା, ତୋର୍ ଶାଶର୍ କଥା ନି ମାନଲେ ପୋଟୋ କରି ମରିଯିବୁ ବଏଲା। ଆର୍ ଡହରିଆ ଦେଲା ପିନ୍ଧେଇ। ପୋଟୋ କରି ମରିଯିବୁ ଯେତେବେଲେ ବଏଲା, ଆର୍ ଡହରିଆ ପିନ୍ଧିକିରି ଘରକେ ଗଲା। ସିଆଡ଼ୁ ବୁଢ଼ୀ ଧୀରେ ଧୀରେ ଖୁତେଇ ଖୁତେଇ ଆଲା, ବାବା ପଡ୍ଡା ବାଡ଼ି ପିନ୍ଧିକିରି ଅଛେ। ଆଗୋ ବୁଆ, ମୋର୍ ବଡ଼େ ବିପଦ ତମେ କଟା ଗୋ ବୁଆ, ମତେ ଡହରିଆ ଗୁଟେ ପିନ୍ଧେଇ ଦିଅ ବଏଲା। ବାବାଜୀ ବଏଲା, ଏ ମା, ତୋର୍ ବିପଦ ସବୁ କଟିଗଲା ନ ଗୋ ମା, ତୋର୍ ଡହରିଆ ପିନ୍ଧେଇ ଦେଲି ନ ତୋର୍ ବହକେ। ଆର୍ ତତେ ଡହରିଆ ନି ଲାଗେ ନ ଗୋ ବୁଆ, ମା, ତୁଇ ଯା, କଲେ କଲେ ଯା। ବୁଢ଼ୀର୍ ମନ୍ ବୁଝବା। ଆଘୋ ଯେନ୍ କାଲେ ବାବା ଜବାବ କରିଛେ, ବୁଢ଼ୀର୍ ମନ୍ ନି ବୁଝଲା, ବାବା ନ ଘାଟି ଗୁଲି ହେଲା। ଏ ମା, ବିଲକୁଲ ଭଲ୍ ହେଇଯିବୁ। ଯଦି ତୋର୍ କଥା ନି ମାନବା, ମତେ ବାବାଜୀ ନି ବଲବୁ। ଯେତେବେଲେ ବଏଲା ସେ କଥା ମାନଲା ଆରୁ ଧୀରେ ଧୀରେ ଘରକେ ଗଲା ଆରୁ ନୂଆ ଜୁତା ବାବା ରଖିଛେ, ପକେଇ ଦେଇଛେ, ତାର୍ ମନ୍ ବୁଝବା ଘାଇ ଲେଖି ଦେଇଛେ ଆରୁ ଡାଡ଼ା ମୁଡ଼ା ହେଇ ଖଟେ ଶୁଇଛେ ବୁଢ଼ୀ। ସେ ପୁଟ, ସେ ପୁଟ କରୁଛେ। ସେନୁ ତାର୍ ପୁଅ କବାଡ଼ କମ୍ କରି କୁରାକିରି ଆଲା। ଏଇ, ମୋର୍ ମା ଖାଇଲାନ କି ନି ରେ? ଡହରିଆକେ ସୋର୍ କଲା, ନି ଖାଇବାର୍ ଗୋ। ଥିର୍ ପାଏନ୍ ଟିକେ ନେଇ ଦେ। କେଭେ ନି ନେଇ ଦିଏ। ନି ନେଇ ଦେଲେ ମରିଯିମି ବୁଆ ବଏଲା। ଆରେ ଖୁରେ ବାଢ଼ିକରି ଆଗୋ ଖ ଗୋ ବଏଲା। ଯେତେବେଲେ ଖୁରେ ଖ ବଏଲା, ବୁଢ଼ୀ ଏତ୍କେ ବଏଲା, କେଭେ ମୋର୍ ନନି କହେ ଖାନି ବଲେ, ପିନି ବଲେ, ଆଜ୍ କେନ୍ତା ଖ ବଏଲା ଗା? ନାଇଁ ବାବା, ପ୍ରକୃତ ବାବା ହେ। ହେଟା ଭଗବାନ ହେ, ଡହରିଆ, ଠିକ୍ ଡହରିଆ ଦେଇଛେ ଉଷୋ ବଏଲା। ଆର୍ ଗୋବୋ ଗୋବୋ ସେ ଥିର୍ ଥୁରାକେ ପିଇଦେଲା, ଆର୍ ତୁମ୍ ପଡ଼ିକରି ଶୁଇଲା। ଆଜ୍ କଷି ଦେଖ୍ସି ମୋର୍ ବହକେ ବଏଲା। ସେ ନିସ୍ତେଜ। ଅଶିକ୍ଷିତ ଘରର୍ ଝି ପରେ ସେ, ଶିକ୍ଷିତ ଘରର୍ ଝି ହେଲେ କାଣା ଶାଶ୍ ଶଶୁରର୍ କଥା ମାନବା ଆର୍ ମୁନୁଷ୍କେ ମାନବା। ଅଶିକ୍ଷିତ ଘରର୍ ଝି, ସେନୁ ଯେ କୁକୁରା କକରେ କ କଲା ଯେ ମା ଫୁଲତୁଲି ବଏଲା କି କେବେ ଓ ନି କରେ ସେ ବେଟି। ଓ ନି କରେ, ସେ ଡରିଆକେ ସୋର୍ କଲା, ଫଟୋ କରି ପରି ଯିମି ବଏଲା, କାଁ ବୁଲଛ ଗୋ ବଏଲା। କାଁ ବୁଲଛ ଯେତେବେଲେ ବଏଲା, ଏ ମା, ଯାର୍ ଘର୍ ନ ଛେରା ନେ, ତାର୍ ଘର୍ ନ ଚରା ନି ଗୋ ମା, ଛେରା ଟିକେ ଦେ ବଏଲା କି ବୁଢ଼ୀ ଟେରଚେଇ କରି ତାର୍ ବହକେ ଠକଉଛେ। କଲା ଖର୍ସି ଏତ୍କି ଆନଲା, ଗୁଲି ଦେଲା, ପୋରକୁ ପୋରକୁ ଛେରା ଦଉଛେ କି, ସେ ବୁଢ଼ୀ ଶୁଇଛେ ଆରୁ ବଢ଼ିଆ ବାବାଟେ ଓ ଏନୁ ଶୋ ଦେଲା ବୋଲି ସତ୍ ହଉଛେ। ଦେଲା, ଏତ୍କେ ସବୁ ଛେରା ଚୁରି ଦେଇଦେଲା। ଦେଇଦୁଆ ଦେଲା କି ବୁଢ଼ୀର୍ ମନଟା ବାବାକେ ତାର୍ ପୁରା ତାର୍ ଜୀବନ ଦେଇ ଦେଉଛେ ନ। ଆଜ୍ କଷି ଦେଖ୍ମି ବଏଲା। ଠିକ୍ ଡରିଆ କାମ କରୁଛେ, ଆର୍ ଦୁଇଥର ବିଡ଼ମି, ଆର୍ ଡରିଆ ଯଦି ବି କାମ କଲା, ଏତ୍କେ ମା ବୋଲି ଡାକ୍ମି ନ ବଏଲା। ଫୁଲତୁଲି ଯେନ୍ ବୋଲୁଥିଲା ଟା ମା ବୋଲମି ବଏଲା ଇଟା। କଲା, ଆରେ ଦିନର୍ ବେଲୋ ବଏଲା, ଏ ମା ଫୁଲତୁଲି ବଏଲା କି ଓ କଲା। ସେ ଡରିଆକେ ତାର୍ ଡର୍ ଅଛେ ନ, ଆର୍ କିଛିକେ ଡର୍ ନାଇଁ ନ। ଓ ଯେତେବେଲେ କଲା, ଆଜ୍ ବିରି ଦିଟା ବାଟ୍ ତ ଗୋ, ଚକେଲ୍ ଦିଟା କର୍ମା ବଏଲା କି ଅଲୁଆ ଚଉଲ୍ ଆର୍ ବିରି ଆନଲା, ଚୁଲ୍ଲୁ ଚୁଲ୍ଲୁ ବାଟି ଦେଲା, ନଅ ପଟ୍ ଚକେଲ୍ କଲା। ତାର୍ ମୁନୁଷ୍କେ ଦେଲା ତିନ୍ ପଟ୍, ତାମାନେ ଖାଏଲା ତିନ୍ ପଟ୍, ତାର୍ ଶାଶ୍‌କେ ଆଘତୁ ଦେଲା ତିନ୍ ପଟ୍। ଗୋବୋ ଗୋବୋ ତିନିଟା ଖାଇଲେ ୱାନ୍ ମଜା କଥା ଆର୍ ପଡ଼ବା, ନାଇଁ ପଡ଼ଲା। ଆର୍ ଦିନେ କସ୍ମି ବଏଲା। ଦିନେ ଗଲା, 2 ଦିନ ଗଲା, ଆରୁ ବୁଢ଼ୀ କଲେ କଲେ ଆଏଲାରୁ ଘରର୍ ବାଟ୍ ଦୁଆର୍‌କେ ଆଏଲାରୁ ଗୋଡ଼କେ ଲେପେଇ ଦେଲାରୁ, ଆଏ ବୁଆ, ନି ବାଚେ ନ ଗୋ, ମୋର୍ ସବୁ ଗୋଡ଼ ହାତ୍ କନକନେଇ ଯାଉଛେ ରେ ବୁଆ। ଏ ମା ଫୁଲତୁଲି ଗୋ, ଆ ତ ଆ ବଏଲା। ନର୍ଦି ନର୍ଦି ପଲେଇ ଆଏଲା, ନି ହେଲେ ମରବା ବେଟି। ଏତ୍କେ ଡେନାକେ ଧରଲା, ଘରକେ ନେଇଗଲା ରେ ମା, ତେଲ୍ ଟିକେ ଆନ୍ ତ ଗୋ। ମତେ ଟିକେ ପିସି ପୁସା ଦେଲେ ଭଲ୍ ଲାଗ୍ବା ବଏଲା କି କେଭେ ନି ଛେ। ଅଶିକ୍ଷିତ ଘର୍ ଝି ଏଟା ଶିକ୍ଷିତ ହଉଛେ ବାବାର କଥା ମାନିକରି। ଶୁନଲା ସବୁ କଥାକେ ଭାବଲା, ମରିଯିମି ବୁଆ, ଏତାକେ ହେଲେ ତେଲ୍ ମଖାଲେ ଯିମି ବଏଲା ଆର୍ ପସେ ତେଲ୍ ଆନଲା ଆର୍ ପିସି ପିସି ବୁଢ଼ୀକେ ଯେତେବେଲେ ଲଗଡ଼ି ଦେଲା, ବୁଢ଼ୀ ଶୁଇ ପଲା, ଶୁଇଛେ ଆରୁ ହେତଉଛେ ବାବାକେ, ଶୁଇଛେ ଆରୁ ହେତଉଛେ ବାବାକେ। ଏ ହେ ବୁଆ, ଡରିଆ ଏନ୍ତା କାମ କଲା କା ବଏଲା। ଏତ୍କେ ଆରେ ଦିନେ ଭତ୍ତା 1000 ପାଏଲା କି ସେ ଫୁଲତୁଲିକେ ଦେଇଦେଲା, ସେ ଫୁଲତୁଲି ସବୁଦିନ ତେଲ୍ ମଖାଲା, ପାନ୍ ମଞ୍ଜା ଖାଇଲି ପିଇଲି ରେ ବୁଆ, କଥାବାର୍ତ୍ତା ଆର୍ ନି ପଡ଼ଲା ନ। ବର୍ଷେ ଗଲା କି ବାବାଜୀ ଆଏଲା ଆରୁ ପିଣ୍ଢା ନ ବଇଛେ ଚକା ମକା ହେଇ। ବୁଢ଼ୀ ଦେଖିଦେଲା କି ଗଲା ଆରୁ ବାବାଜୀର୍ ପାଦ୍ ତଲେ ଲାଙ୍ଗ ହେଇ ପଡ଼ଲା। ଏ ମା, ଉଠ୍, ଉଠ୍, ଉଠ୍। ବୁଆ ଗୋ, ଯେନ୍ ଡରିଆଟେ ଦେଲୁ ପାହାକେ ଛି କରି, ଯେନ୍ ଡରିଆ ଗୁଟେ ପିନ୍ଧାଲୁ ଗୋ ବୁଆ, ମୋର୍ ବହକେ, ସେ ଦିନୁ ସୁନାର୍ କୁକୁରା ଉଡୁଛେ ରେ ବୁଆ, ଯେତେ ଭତ୍ତା ପାଏଲେ ବି ମୋର୍ ବହକେ ଧରେଇ ଦଉଛେ। ଇଟା ବୁଢ଼ୀ ବଏଲା। ଆରେ ଗୁଟେ କଥା ଆମର୍ ଅସୁବିଧା ଅଛେ ବଏଲା। କାଁ କଥା ଗୋ? ଛୁଆ ପୁତା ନି ହେବାର୍ ରେ ବୁଆ, ତମେ ଏଦିନର୍ ଉଷୋ କଷା ଜାନିଛ କାଁ ବଏଲା। ବାବାଜୀ ବଏଲା, ହଏ ଗୋ ମା, ଜାନିଛେଁ। ତୁଇ ଯଦି ବି ଧୁନିଟେ ପକାବୁ, ଆର୍ ଚରୁ ଅନ୍ନ ଖୁଆମା, ଆର୍ ତୁଇ ଧର୍ମକେ ଡାକିକରି ଅଲେଖ ମହିମାକେ ତୁଇ ଯଦି ବି ତୁଇ ଆଶ୍ରା କରି ଧୂପ୍ ଖାଡ଼ି କୁଟି ଗୁଟେ ଦେବୁ, ଆର୍ ଯେନ୍ ଦିନେ ଛୁଆ ପୁତାଟେ ହେଲେ ଘି ଟିକେ ପୁଡ଼ାବୁ ବଏଲେ ସବୁ ହେଇଯିବା ମା। ଇଟା ଘି ଟିକେ ପୁଡ଼ା ବଏଲା, ସବୁ ପୂଜା ସାମାନ ଲେଖିଦେଲା। ଏନ୍ତା ଅଖଣ୍ଡ ବତୀ ଧୁନିଟେ ପକାଲା, ଚରୁ ଅନ୍ନ ଦେଲେ, ଚରୁ ଅନ୍ନ ଘିଚି କରି ବାବା ସେ ବୁଆସେନ୍‌କେ ଦେଲା, ଖାଏଲା, ପିଲା ଗୁଟେ ହେଲା, ଟୁକେଲ୍ ଗୁଟେ ହେଲା, ୱାନ୍ ମଜା ରହେଲେ, ପିଇଲେ, ଖାଏଲେ, ପିଇଲେ, ରହେଲେ ରେ ଧନମାନେ। ଯେ ଯେ ଝିମାନେ ଅଶିକ୍ଷିତ ଅଛ, ଦେଖ, ଶାଶୁ ଶ୍ୱଶୁରକେ ତମେ ଭଲ୍ ଭାବେ ମାନ, ଶାଶୁ ଶ୍ୱଶୁରକେ ଯଦି